ནང་པའི་ཆོས་སྐུལ་ཡང་བཞུགས་སུ་ཡོད་མཁན་རིན་པོ་ཆེ་ལྷན་རྒྱས། དགེ་བའི་བཤེས་གཉེན། འཕགས་པའི་དགེ་འདུན། དེ་ནས་ཚང་མ་ལ་ཇུ་ལེ། དེ་ནས་ཡིག་ལྟ་ག་ང་དང་ས་དག་པ་ད་ནི་ཀ་ཙ་པིག་བགྲོ་གླེང་སྐྱོད་ད་རག་སོང་པ་སང་ཨི་ང་ཞ་རྩིས་པ་ངོ་ནས་གུ་རུ་བི་ནང་བགྲོ་གླེང་མ་མང་པོ་ཆ་རུག་ཨིན་ནང་ས་དག་པ་དན་པོ་ཨ་ཁྱེ་རེ་ན། བེ་དུ་རི་ནང་བཞུགས་སེ་མི་འདུག་བེ་དུ་རི་ནང་གསུངས་སེ་མི་འདུག་མོལ་ལེ། ཡང་མ་པེས་ཁོང་མཛད་འདུག་བེ་དུ་རི་ནང་ཨི་འདུག་འདུག་མ་གར་ཨི་ས་སྐོར་དོ་ལོག་ག་ངན་འདུག་དར་ལྕོག་སི་འཕྲོས་མི་འདུག་བེ་དུར་དཀར་པོའི་ནང་མོལ་འདུག་ཨིན་ནང་། དེ་ནས་དཔེ་ཆ་ཚང་མ་བེ་དུར་མེན་པ་ང་དང་རྩིས་སི་དཔེ་ཆ་ཡང་མང་པོ་ང་དང་བཞུགས་སེ་འདུག་དེ་འོ་ནས་ནང་དེ་ནས་ས་དག་པ་ད་ནི་བཞག་ང་དང་དར་ལྕོག་སྤར་ན་དར་ལྕོག་དེ་མ་ཟད་བར་དུ་གནོད་པ་ཡོང་ངེ་ཟེར་མཁན་པོ་འདུག་ཡ་ལེ། མོལ་ལེ་འདུག་ང་དང་ཐུབ་བསྟན་གཞན་ཕན་ནི་སྒྲ་རྩིས་སི་ནང་གཟིགས་ནང་འདུག་དེ་ནས་ཡུ་ཊུབ་བི་ཀ་ང་དང་བོད་པའི་ལུགས་སྲོལ་ལི་ནང་ལྟ་ནང་བོད་པ་ངོ་ནི་སང་ཡུ་བ་དར་ལྕོག་ལ་འཛེམ་ཟེར་རེ་འདུག་དེ་ནས་རྡ་རམ་ས་ལ་ནང་ག་ན་ག་ན་ང་དང་རྩིས་སི་དཔེ་ཆ་བིང་ནང་ཡ། སྨར་རྩིས་ང་དང་དཔེ་ཆ་ཅི་ནང་ལྟ་ནང་གསུངས་སེ་ཡོང་འདུག་སྐྱོད་པ་སང་། ཡང་དཔེ་ཆ་ས་ང་དང་བེ་དུར་རི་སང་སྔ་ནི་དཔེ་ཆ་རེ་ཡང་ཡོད་པའི་ཚོད་ཙོགས་འདུག་ལེ། དེ་ནས་ས་དག་པ་དན་པོ་ང་དང་ཨི་ལྟ་ག་ག་ལེ་ཡོད། དེ་ཀ་ལྟ་ན་ང་དང་ག་ལེ་ནང་ཡོང་ངད། ཡར་ངོ་ནང་གཅིག་མར་ངོའི་ནང་གཅིག་མར་སྨད་དེ་ནང་རེ་རེ་ཙོགས་ཡོང་འདུག་ཨིན་ནང་ཟླ་གཉིས་ལ་མར་སྨད་དེ་ནང་མེད་མཁན་ཆ་རུག 25 28 དེ་ཀ་ཚར་སོང་པ་སང་། 28 དེ་ཀ་ཚར་སོང་པ་སང་ 28 ན་གྱེན་ལ་མེད་པ་སང་། དེ་ནས་ཨི་ལྟ་ག་ཞུ་ཡི་ཀ་གཟིགས་མཉམ་པོ་མཉམ་པོ་ང་དང་ཤུ་གུ་ལོ་ཐོ་ཁུ་རེ་མེད་ཙ་ནང་། ཅབ་ཕིང་ཆ་ཞིག་འཛུགས་ཡི་ཀ་ང་དང་བསམ་པེག་དང་སེ་ང་ཤོས་པིན། དེ་ནས་ལོ་ཐོ་མེད་ཙ་ན་ཉེ་ཞ་གཟིགས་ཨི་ང་ལག་པའི་ཀ་ང་རང་ལག་པའི་ཀ་ཡི་ཀ་ཅོས་ཡོད། ལག་པའི་ཡི་ཀ་རི་མོ་ལྟ་ག་འཛུགས་ཡི་ལྟ་ག་རི་མོ་ང་པེན་ནང་རི་མོ་བྲིས་སེ་ཡོད་མཁན་ནི་ལྟ་ག་ངོ་ཟླ་བ་ཡིན་ནོག་མཛུ་གུ་རེ་རེ་ཀ་ཟླ་བ་གསུམ་གསུམ་ཡིན་ནོག་མཛུ་གུ་བཞི་ཀ་ཟླ་བ་གསུམ་སོང་པ་ཅར་ཏེ་བ་རང་ཟེར་རེ་ཟླ།